ໄປຕິ ເພິ່ນບໍ່ໄດ້ວ່າເພິ່ນຄືເຈີນໆໃດ ເພິ່ນຄືແກ້ວອະພິລະດີ ເພິ່ນວ່າ ເບິ່ງເຈົ້າຂອງຍາມໃດກໍຄືແກ້ວອະພິລະດີ ແກ້ວຫຍັງ? ແກ້ວອະພິລະດີ ດາລາຄົນດັງ ຄືຢູ່ໃດ ຄືບໍ່? ເອີ ເຮົາກໍວ່າຄືຢູ່ໃດ ໄວ້ ເວົ້າອີຫຍັງກໍໄດ້ ມື້ນີ້ນະ ຢາກຊົວຢາກຍ່າງໄດ້ມື້ນີ້ນະ ຄອມເມັນເຂົ້າມາພີ່ນ້ອງ ຄອມເມັນເຂົ້າມາພີ່ນ້ອງລັວໆວ່າຄືຫຼືບໍ່ຄື ແກ້ວມະລິຕະລີ ແກ້ວໜ້າໝາ ແລ້ວກໍມາໃສ່ເສື້ອລາຍດອກ ຄື ມື້ນີ້ນະເນາະ ເອີ ຫຼືວ່າ ແກ້ວ ປີ້ງໄກ່ ຈັກມາຕ້ອນຮັບແຂກຮັບຄົນແນວນີ້ລະແມ່ເນາະພີ່ນ້ອງ ໂອ້ ແຕ່ງຢູ່ຄົວກິນໄດ້ ເອີ ຮູ້ໜ້າທີ່ຢູ່ເດີຈ້າ ໄດ້ໃຫ້ນີ້ ເກັບເຫັດນີ້ກໍບໍ່ເປັນຫຍັງເດີ ແຕ່ນ້ຳຕາຫຼາຍ ຢ່າເວົ້າໃຫ້ກິນບໍ່ລົງໃດ ເອີ ເນາະ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ ມາເຮັດອັນ ມາເບິ່ງອັນຫຍັງເກາະ ຄຸນນາງຟ້າຊາຣອນເຂົາມາທຳອາຫານຕ້ອນຮັບເພື່ອນຝູງຈ້າ ຟ້າຊາຣອນມາແລ້ວຈ້າ ເອີ ມີຕົ້ນຫອມ ເອີຍ ມີຄົບ ຫາກເກັບຈຽບຫາບໍ່ເຫັນ ມາດຽວປ້າບົວຫາໃຫ້. ປ້າດ ສະທ້ອນແສງຂະໜາດພີ່ນ້ອງເອີຍ ຜູ້ ໂອ້ຍ ແສງເຂົ້າ ແສງເຂົ້າ ເປັນແນວໃດຈັ່ງວ່າບ້ານນາພວກບໍ່ມີສັນຍານ ບ້ານນາຫ້ວຍໄຮກໍຍັງບໍ່ມີ ຢ່າເວົ້າຫຼາຍ ປ້າບົວນະຮ້ອງໂກກໆຢູ່ແຕ່ເຊົ້າ ມີການເຊື່ອມຕໍ່ອິນເຕີເນັດ ເອີ ມັນເປັນຫຍັງມື້ນີ້ນະ ສັນຍານລົ້ມພີ່ນ້ອງເອີຍ ທີມງານເລີ່ມມາແລ້ວພີ່ນ້ອງ ໂອ້ ນາງຟ້າຊາຣອນເພິ່ນກຳລັງຂະໝົກຂະໝຸ້ນແຕ່ງອາຫານການກິນ. ຂັ້ນຕອນຈັບໄມແລ້ວລຸງພອນ ຮັລໂຫຼ ຕໍ່ໄປກໍຄືຊິເຕັ້ນຢອກໆແລ້ວລະພີ່ນ້ອງ ຖ້າລໍເບິ່ງເດີ ຜູ້ໃດຢາກເຫັນລຸງພອນເຕັ້ນນະ ຊິເຫັນແນ່ນອນລະມື້ນີ້ ເມົາກ່ອນພີ່ນ້ອງ ເປັນຈັ່ງໃດເນາະ ຄືງຽບຄືເຫງົາເນາະ ລີໂອ ຄຽດບໍ່ໄດ້ໄປອັນວົງນ້ອງແປ້ງມື້ຄືນນີ້ບໍ່ຈັກນີ້ນະ ແມ່ນອີ່ຫຼີບໍ່ຈັກ ໂອ້ຍ ເອົາອີ່ຫຍັງມາອອຍເດ້ບາດນີ້ພີ່ນ້ອງ ຫາແນວມາອອຍລີໂອ ຊ່ອຍອັນປ້າບົວແດ່ກວ່າ ກິນຊີ້ນແລ້ວພີ່ນ້ອງ ກໍຊິພາລົງໄປຊົມສວນຈັກໜ້ອຍ ຈ້າ ສອງວົງຈ້າ ແນວວົງດົນຕີ ຍົວໃຈກັນແລ້ວກໍບໍ່ ວົງດົນຕີຕຸ່ມຕຸ່ມຕຸ່ມເຮີ້ຍເນາະ ທາງນີ້ມັນວົງຫຼານຊາຍຈ້າ ຮະ ຢູ່ລຸ່ມນີ້ແຫຼະ ຢູ່ໃນລຸ່ມເຮືອນລົງໄປນີ້ແຫຼະ ຈັ່ງຊິໄປເບິ່ງ ໂດຍ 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 ອັນນີ້ໃນດອງພີ່ນ້ອງ ເປັນດອງປ້າບົວ ເດີພີ່ນ້ອງ ໂດຍ ແຊບ ຕ້ອນຮັບເຕັມທີ່ຈ້າມື້ນີ້ເນາະພີ່ນ້ອງ ມາເດີພີ່ນ້ອງກໍໄດ້ ມາເດີ ໃຜມາກິນກໍວ່າແຊບ ນ້ຳເຂົ້າປຸ້ນປ້າບົວພີ່ນ້ອງ ສີມືເຈ້ສີ ເອົາ ແຊບອີ່ຫຼີເດ້ ນະ ແຊບອີ່ຫຼີເດ້ ຫຼານໄທວ່າແຊບອີ່ຫຼີເດ້ ເຈ້ສີມາເຮັດມື້ວານ ກິນກັນແຕ່ວານນີ້ລະ ວ່າຊິພານ້ອງເອື້ອນ້ອງນ້ຳລົງໄປຊົມສວນຈັກໜ້ອຍກ່ອນພີ່ນ້ອງ ບໍ່ໄດ້ໄກຈາກນັ້ນດອກ ບໍ່ ນີ້ລຸ່ມເຮືອນນີ້ເດ້ ມາແລ້ວບໍ່? ຈ້າ ລົງໄປເຜົາແດດ ລົງໄປເຜົາແດດກັນ ລົງໄປເຜົາອັນ ລົງໄປອົບສິວອົບຜິວ ນ້ອງເອື້ອຕຸ້ຍໆມາແລ້ວຈ້າ ເອື້ອຍນ້ອງອາດ ຈ້າ ສະຫວັດດີຈ້າ ຈ້າ ເອົາຈັດ ຈັດ ຈັດ ຈັດເດີ ຈັດເອົາໃຜເອົາມັນເດີ ໄປ ລູກໃສ ບໍ່ໄດ້ເກັບອັນຊຸມນີ້ອອກນຳເນາະ ເກັບຊຸມນີ້ອອກກ່ອນພີ່ນ້ອງ ເບັ່ງນ້ຳ ມາພີ່ນ້ອງ ແຕ່ງຢູ່ຄົວກິນສູ່ຕຸ້ຍໆ ບ່າວອາຕີ້ກ່ອນພີ່ນ້ອງ ກຳລັງມານຳຫຼັງໝູ່. ມາເດີ ມາເດີ. ລວນຊີ້ນ ຫຼືວ່າຂົ້ວຊີ້ນ ຫຼືວ່າດາດຊີ້ນ ນັ້ນແຫຼະພີ່ນ້ອງ. ສີມືຄົນຖາມຫັ້ນເດ້ຫັ້ນ. ພີ່ນ້ອງເອີຍ ງານບຸນງານສິນກໍຊິປະມານນີ້ແຫຼະ ເຂົ້າປຸ້ນ ມາ ຊິໄປຫາໃຫ້ນີ້ ຂົ້ວຊີ້ນ ດາດຊີ້ນ ປະມານນີ້ແຫຼະພີ່ນ້ອງ. ຮັບແຂກຮັບຄົນ. ໂອ້ຍ. ບຸນແຕ່ລະບ້ານແຕ່ອັນນັ້ນ ຜູ້ໃດເປັນເຈົ້າພາບກໍຊິປະມານນີ້ພີ່ນ້ອງ. ໂອ້ຍ ບໍ່ໄດ້ເອົາອັນນີ້ອອກ ເພິ່ນລະກິ້ງຄອມລ່ອມຄອມລ່ອມນີ້ເນາະ. ແຈ່ວ ແຈ່ວຄືວ່າຊິຈຽບກ້ອຍໄວ້ຢູ່ໄດ໋ເນາະ. ຈະມານອນຕອນໄຫນກໍເອີ ເຮີ້ຍ. ເງິນເດືອນກໍອອກແລ້ວຈ້າ ນັບດູໃໝ່ ນັບດູໃໝ່ ໄດ້ເທົ່າໃດ? ໄດ້ 30,000. ປາດ ຕຸ້ຍໆ ຄືໄດ້ຫຼາຍແທ້ຕຸ້ຍໆ. 70 ບາດ ຍິນດີດ້ວຍ ພີ່ນ້ອງ ເພິ່ນສະຫຼອງເງິນເດືອນຢູທູບກັນ. ຢ່າຊິມາເວົ້າຫຼາຍ. ໄກ່ ບໍ່ ເຮົາໄລ່ມື້ວານນັ້ນ ຄືປົກກະຕິ ຖ້າມັນແມ່ນ ມັນຊິໄດ້ຢູ່ 30. ໂອ້ ເພິ່ນສະເຫຼີມສະຫຼອງເງິນເດືອນຢູທູບກັນຈ້າ ນ້ອງໆ ເຈ້ຕຸ້ຍໆ. ໂອ້ຍ ສະອອນເດ້ເນາະ ພີ່ນ້ອງເນາະ. ຖ່າຍປຸບກໍໄດ້ປັບ. ຢ່າລືມໝູ່ລືມພວກເດີ. ອັນນັ້ນນະ ມາໄປຈັກອ່າວ. ພີ່ນ້ອງເອີຍ. ນາງ ອັນຜູ້ຂາຍເຂົ້າ ຜູ້ຊື້ເຂົ້າເດ້ເຮີ້ຍ. ເຂົາມາເລີຍໃດ. ບັນຍາກາດງານບຸນປ້າບົວ ບ້ານປ້າບົວກໍຊິປະມານນີ້ແຫຼະຈ້າພີ່ນ້ອງ. ມາເດີຈ້າ ຜູ້ໃດ ຍັງບໍ່ຄົບທີມຢູ່ ມາຢູ່ບໍ່ເດ້ ອຳມາລາ ຈັກມາບໍ່? ສາວ ໂອ້ຍ ຕົກໃຈເດ້. ພີ່ນ້ອງ ມັນລອຍມາແຕ່ໄກແທ້ນະ. ມັນມີຊີວິດຊີວາຢູ່ບໍ່ລະພີ່ນ້ອງເອີຍ. ປີບ ປີບ ຢາກຄືເຈິ່ນໆ ເນາະ ເຈິ່ນໆ ບໍ່? ເຈົ້າບອກຂ້ອຍວ່າເຈົ້າບໍ່ ໄປຕິ ເຈົ້າວ່າ ເພິ່ນບໍ່ໄດ້ວ່າເພິ່ນຄືເຈິ່ນໆ ໃດ ເພິ່ນຄືແກ້ວອະພິລະດີ ເພິ່ນວ່າ ເບິ່ງເຈົ້າຂອງຍາມໃດກໍຄືແກ້ວອະພິລະດີ ແກ້ວຫຍັງ? ແກ້ວອະພິລະດີ ດາລາຄົນດັງ ຄືຢູ່ໃດ ຄືບໍ່? ເອີ ເຮົາກໍວ່າຄືຢູ່ໃດ. ວ້າຍ ເວົ້າອີຫຍັງກໍໄດ້. ລະມື້ນີ້ນະ ຢາກຊົວຢາກຍ່າງໄດ້ມື້ນີ້ນະ. ຄອມເມັນເຂົ້າມາພີ່ນ້ອງ ຄອມເມັນເຂົ້າມາພີ່ນ້ອງ ລັວໆ ວ່າຄືຫຼືບໍ່ຄື. ແກ້ວມະລິດຕະລີ ແກ້ວໜ້າໝາ ແລ້ວກໍມາໃສ່ເສື້ອລາຍດອກ ຄື ລະມື້ນີ້ນະເນາະ. ເອີ ຫຼືວ່າ ແກ້ວ ປີ້ງໄກ່ ໜ້າສັນຄໍໄຂ່ບໍນີ້? ເອີ ໜ້າສັນຄໍໄຂ່ເມຍບໍ? ປະມານນັ້ນ ອາດປະມານນັ້ນ. ໜ້າກໍຫໍ່ກໍໄມ່ຕ້ອງໃຊ່ໄໝ? ຈະເປັນຊ່ວງບໍ່ເປືອງແປ້ງ. ອາຕີເວົ້າຄືໜ້າສັນຄໍໄຂ່. ເອີ ຄັກໆໆໆໆ. ຄືຈັ່ງວ່າເຂົາໄປນອນ ນອນຕື່ນມາບັດສວຍໂລດໄດ໋ພີ່ນ້ອງ. ເອີ ເນາະ. ຕື່ນຂຶ້ນມາແລ້ວກໍສວຍໂລດ. ແກ້ວອະພິລະດີ ແກ້ວອະພິລະດີ ເພິ່ນວ່າ ເພິ່ນເວົ້າກັບປ້າບົວນະພີ່ນ້ອງ ເພິ່ນວ່າ ເບິ່ງໄປເບິ່ງມາກໍເຈົ້າຂອງກໍຈະຄືແກ້ວອະພິລະດີໄດ໋ ເພິ່ນວ່າ. ໃຜວ່າ ວ່າເອງ ເພິ່ນເວົ້າເອງເພິ່ນ. ຈັ່ງໃດຈັ່ງປຽບຕົວເອງດີໝ່ອງ. ໂອ້ຍ ໄກໆເພີນໆກໍຄື ດາລາດັງປະເທດໄທພຸ້ນໄດ໋ ລີໂອ. ແມ່ນບໍ່? ເອີ ສະໄໝແຕ່ກີ້ເດ້. ເອີ ຂ້ອຍຮູ້ຢູ່. ຍັງວ່າເນາະ ພີ່ນ້ອງເມັ້ນມາເດີວ່າເພິ່ນຄືໃຜ ຄືແກ້ວປີ້ງໄກ່ ຫຼືແກ້ວອະພິລະດີ ເຈຊີຖາມ. ດາລາເຊີຍ. ຢູ່ຕໍ່ໄປກັນເລີຍນະ. ເອີ ໂດຍ ປ້າບົວ ຄືໃຜ? ເປັນຈັ່ງໃດລະ? ອາການເປັນຈັ່ງໃດ? ຢາດີຢາດອງ. ອາເປັກຢາດອງລົງໄປຕິ. ໄລ່ເລື່ອນໄລ່ລົງ ຊູຊາ ຫາຍຕາມທີ່ຈິງ. ຈ້າ. ຢູ່ດີໆ ພັດຮ້ອນໂຄມອອກມາ ບອກວ່າບໍ່ມານັ່ງ. ປ້າບົວກໍຊິເກັບພາບບັນຍາກາດຕ້ອນຮັບແຂກບຸນບ້ານປ້າບົວໄວ້ສ່ຳນີ້ແຫຼະຈ້ານ້ອງໆ ຈ້າ ບໍ່ແມ່ນແຂກດອກນ້ອງໆ ຈ້າ ອຳລາພາຈາກຈ້າ ພົບກັນຄລິບໜ້າຈ້າພີ່ນ້ອງ.